ܐܬܚ ܦܘܚܝ ܩܘܛܒܝ̈ܐ، ܡܕܢܚܝܐ ܐܟܐ ܝܠܗ ܒܘܫ ܡܘܢܗܪܐ ܒܣܦܝܘܬܐ. ܦܘܚܐ ܦܪ̈ܝܣܐ ܕܢܫܘܝ ܡܢ ܡܕܢܚܐ ܠܡܥܪܒܐ. ܡܢ ܡܕܢܚܐ ܠܡܥܪܒܐ ܠܐܟܐ، ܝܥܢܝ ܐܝܐ ܡܕܢܚܐ ܡܥܪܒܐ ܬܝܡܢܐ ܓܪܒܝܐ ܐܝܬܠܢ. ܒܝܢ ܚܘܕܪܐ ܕܦܬܝܘܬܐ 60 ܠ90، ܓܘ ܬܪܘܝ ܦܠܓܐ ܕܟܘܣܬܐ ܐܪܥܝܬܐ. ܐܝܬܠܢ ܦܘܚܐ ܡܥܪܒܝܐ ܗܦܟܝܐ. ܦܘܚܐ ܦܪ̈ܝܣܐ ܢܫܘܝ، ܐܢܐ ܚܦܝܛܬܘܢ ܠܗ، مهم ܝܠܗ. ܡܢ ܡܥܪܒܐ ܠܡܕܢܚܐ ܒܝܢ ܚܘܕܪܐ ܕܦܬܝܘܬܐ 60 ܓܘ ܬܪܘܝ ܦܠܓܐ ܕܟܘܣܬܐ ܐܪܥܝܬܐ. ܐܝܬܠܢ ܦܘܚܐ ܬܓܪܝܐ ܐܟܐ ܗܘܝ ܓܘ ܦܠܓܐ ܕܟܘܣܬܐ ܐܪܥܝܬܐ. ܕܐܟܝ ܗܘܝ؟ ܦܘܚܐ ܦܪ̈ܝܣܐ ܢܫܘܝ ܡܢ ܓܪܒܝܐ ܠܡܕܢܚܐ، ܐܝܬܠܢ ܒܝܢ ܚܘܕܪܐ ܕܦܬܝܘܬܐ ܕ60، ܡܦܚܠܬܐ، 30 ܓܪܒܝܐܝܬ ܘܚܛܐ ܕܫܘܝܘܬܐ، ܘܢܫܘܝ ܡܢ ܬܝܡܢܐ ܡܕܢܚܐ ܒܝܢ ܚܘܕܪܐ ܕܦܬܝܘܬܐ 30 ܬܝܡܢܐܝܬ ܘܚܛܐ ܕܫܘܝܘܬܐ. ܐܟܐ ܐܝܬܠܢ، ܐܟܐ ܡܢܗܘܪܢ ܝܠܗ، ܠܐܟܐ ܡܘܕܝ ܝܠܗ ܡܪܢ، ܫܘܐܠܐ ܕܝܢ ܫܪܪ. ܐܢ ܝܘܬ ܦܘܚܐ ܬܓܪܝܐ ܡܫܢܝ ܗܘܦܐ، ܝܢ ܗܘܐ ܬܓܪܝܐ ܡܢ ܡܥܪܒܐ ܠܒܪܙܝܠ. ܐܚܢܝ ܐܝܬܠܢ ܡܢ ܡܥܪܒܐ ܐܢܝ ܦܘܚܐ ܝܠܗ ܐܢܐ. ܝܕܥܝܬܘܢ، ܡܢ ܡܥܪܒܐ ܠܒܪܙܝܠ ܟܕ ܐܝܡܐ ܛܟܣܐ ܡܢ ܦܘܚܐ ܡܫܢܝ ܬܓܪ̈ܐ ܡܢ ܥܪܒ، ܐܝܬܠܢ ܡܢ ܓܪܒܝܐ، ܡܦܚܠܬܐ، ܡܢ ܓܪܒܝܐ ܕܐܦܪܝܩܝܐ ܠܬܝܡܢܐ ܕܝܘܪܘܦ، ܕܐܡܪܚ ܦܘܚܐ ܡܥܪܒܝܐ ܝܢ ܐܡܪܚ ܗܦܟܝܐ. ܕܐܝ ܐܬܚ ܐܝܬܠܢ ܠܐܟܐ، ܐܝܬܠܢ ܐܝܬܠܢ ܪܘܚܐ، ܐܝܬܠܢ ܪܘܚܐ ܕܚܠܘܨܝܐ ܥܠܝܐ. ܐܝܬܠܢ ܠܐܟܐ ܚܙܝܬܘܢ ܐܝ ܟܘܣܬܐ ܐܪܥܝܬܐ، ܐܝܬܠܢ ܓܘ ܦܢܝܬܐ ܚܘܕܪܐ ܕܦܬܝܘܬܐ 30، ܚܙܝܬܘܢ ܐܝ 30 ܘ60، 30 ܓܪܒܝܐ ܘ30 ܝܠܗ ܓܪܒܝܐ. ܩܡ ܕܐܬܚ ܡܦܚܠܬܐ ܐܝܬܠܢ، ܬܦܩܝ ܦܘܚܐ ܡܕܢܚܝܐ ܠܬܪܘܝ ܦܠܓܐ ܕܟܘܣܬܐ ܐܪܥܝܬܐ ܓܪܒܝܐ ܘܬܝܡܢܐ ܓܘ ܦܢܝܬܐ ܩܪܝܪܬܐ ܡܢ ܚܛܐ ܕܫܘܝܘܬܐ. ܠܐܟܐ ܐܝܬܠܢ ܚܛܐ ܕܫܘܝܘܬܐ ܐܘܪܝ ܣܝܦܪ. ܚܛܐ ܕܫܘܝܘܬܐ ܐܟܐ ܕܪܓܐ ܕܩܪܝܪܘܬܐ ܗܘܝܐ ܪܒܐ ܥܠܝܬܐ ܡܢ ܚܛܐ ܕܫܘܝܘܬܐ، ܩܪܝ ܪܘܚܐ ܕܪܓܠܬܐ ܕܫܘܝܘܬܐ. ܐܟܐ ܡܐܫܪܝܬܘܢ ܠܗ مهم. ܘܙܘܥܝ ܦܘܚܐ ܡܢ ܗܕܐ ܦܢܝܬܐ ܡܚܝܠܐ ܪܒܐ ܣܒܒ ܗܘܐ ܫܚܝܢܐ ܕܪܝܡܢܐ، ܘܪܝܡܢܐ ܡܬܪܨ ܦܢܝܬܐ ܡܢ ܚܠܘܨܝܐ ܟܘܦܐ. ܝܕܥܝܬܘܢ، ܐܝܬܠܢ ܪܘܚܐ ܕܚܠܘܨܝܐ ܥܠܝܐ، ܐܝܬܠܢ ܓܘ ܦܢܝܬܐ ܚܘܕܪܝܬܐ ܕܦܬܝܘܬܐ 30 ܓܪܒܝܐ، 30 ܚܙܝܬܘܢ ܠܗ ܓܪܒܝܐ، ܘܐܝܬܠܢ 30، ܠܐܟܐ ܐܝܬܠܢ 30 ܬܝܡܢܐ. ܬܝܡܢܐܝܬ ܡܛܣܝ ܗܘܐ ܢܚܬܢ̈ܐ ܦܢܝܬܐ ܡܢ ܚܠܘܨܝܐ ܥܠܝܐ، ܫܡܥ ܗܕܝ ܦܢܝܬܐ ܦܘܚܐ ܡܚܝܠܐ ܕܗܘܐ ܒܪܝܙܐ. ܒܘܬ ܐܗܐ ܢܦܠܝ، ܐܦ ܐܫܪܝܬܘܢ ܠܗ، ܢܦܠܝ ܣܘܓܐ ܕܒܪܝܐ ܬܒܝܠܝܐ ܓܘ ܗܕܝ ܦܢܝܬܐ ܘܡܢܗ ܒܪܝܐ ܒܕܡܘܬ ܓܙܪܬܐ ܥܪܒܝܬܐ ܘܐܝܬܠܢ، ܘܒܪܝܐ ܓܘܪܬܐ، ܒܪܝܐ ܓܘܪܐ ܝܢ صحراء ܐܡܪܚ ܓܘ ܓܪܒܝܐ ܕܐܦܪܝܩܝܐ. ܠܟܠ، ܐܟܐ ܐܝܬܠܢ ܟܠ ܦܠܓܐ ܓܪܒܝܐ ܘܦܠܓܐ ܬܝܡܢܐ، ܦܠܓܐ ܕܓܪܒܝܐ ܘܦܠܓܐ ܬܝܡܢܐ، ܡܢ ܟܘܣܬܐ ܐܪܥܝܬܐ ܬܠܬܐ ܪܘܚܐ ܡܢ ܦܘܚܐ، ܬܠܬܐ ܐܝܬܠܗ ܪܘܚܐ ܡܢ ܦܘܚܐ، ܝܕܥܝܬܘܢ ܦܘܚܐ ܬܓܪܝܐ ܘܦܪܝܣܐ، ܐܝܬܠܢ ܡܕܢܚܝܐ، ܠܐܟܐ ܡܕܢܚܝܐ ܝܠܗ، ܝܕܥܝܬܘܢ ܐܟܐ شرق ܐܟܐ ܐܝܬܠܢ، ܗܐ، ܘܦܘܚܐ ܦܠܛܝ ܦܘܪܫܢ̈ܐ ܓܘ ܚܠܘܨܝܐ. ܐܝܬܠܢ ܠܐܟܐ ܠܦܐ ܕܗܘܐ، ܠܦܐ ܕܗܘܐ ܢܦܬܢܐ. ܠܦܐ ܕܗܘܐ ܢܦܬܢܐ ܠܐ ܒܥܝܢ ܡܪܝܚܢ ܐܠܘܟܘܢ، ܐܟܐ ܝܠܗ ܒܘܫ ܡܘܢܗܪܐ ܠܗ ܡܘܕܝ ܝܠܗ. ܝܠܗ ܪܘܚܐ ܥܝܩܐ. ܝܕܥܝܬܘܢ ܐܢܐ ܠܦ̈ܐ تيار، ܠܦ̈ܐ ܕܦܘܚܐ ܗܘܝ ܚܝܠܢ̈ܐ، ܐܟܐ ܗܘܝ ܪܘܚܐ ܥܝܩܐ ܡܢ ܦܘܚܐ ܚܝܠܢܐ ܕܢܫܘܝ ܓܘ ܥܠܝܐ ܕthermosphere. ܝܕܥܝܬܘܢ thermosphere ܠܐܟܐ، ܐܢܐ ܗܘܐ thermosphere ܐܡܝܪܚ ܠܘܟܘܢ ܗܘ ܝܠܗ ܣܦܬܐ ܡܢ ܟܘܣܬܐ ܐܪܥܝܬܐ، ܝܠܗ طبقة ܐܚܪܝܐ. ܝܕܥܝܬܘܢ ܐܝܬܠܢ ܠܐܟܐ ܕܐܬܚ، ܦܘܚ̈ܐ ܕܘܟܬܢܝ̈ܐ، ܝܥܢܝ ܦܘܚ̈ܐ محلي ܕܐܟܝ ܗܘܝ، ܙܝܥܝ ܦܘܚ̈ܐ ܕܘܟܬܢܝ̈ܐ ܥܝܕܐܝܬ ܪܚܘܝܬܐ ܟܪܝܐ، ܘܡܨܝ ܕܢܫܒܝ ܡܢ ܐܝܡܝ ܨܘܒܐ، ܘܡܨܝ ܕܫܢܝܬܐ ܕܘܟܬܢܝܬܐ ܐܝܟ ܛܘܪ̈ܢܐ ܘܡܪ̈ܙܢܐ. مثلا ܪܒܐ ܓܗ̈ܐ ܐܝܬܠܢ، ܕܐܟܝ ܕܐܡܪܢ، ܓܘ ܛܘܪ̈ܢܐ، ܐܝܡܢ ܕܢܟܬܚ ܓܘ ܛܘܪ̈ܢܐ ܝܢ ܓܘ ܝܡܬ̈ܐ، ܓܘ ܥܕܢܐ ܓܘ ܝܡܬ̈ܐ ܕܗܘܝ ܩܘܪܒܐ ܡܢ ܝܒܫܐ، ܓܘ ܝܘܡܐ ܗܘܝ ܪܒܐ ܩܪܝܪܐ، ܦܘܚܐ ܗܘܝ ܩܪܝܪܐ ܕܗܘܝ ܥܠ ܡܢ ܐܢܝ ܡܝ̈ܐ، ܘܓܘ ܠܠܝܐ ܗܘܐ ܒܬ ܦܐܫ ܒܘܫ ܩܪܝܪܐ ܥܠ ܝܒܫܐ. ܝܕܥܝܬܘܢ ܦܠܐܟܐ ܐܝܬܠܢ ܐܝܟ ܛܘܪ̈ܢܐ ܘܡܪ̈ܙܐ ܘܥܒܕܝ ܦܘܪܫܢ̈ܐ ܓܘ ܕܪܓܐ ܕܚܡܝܡܘܬܐ، ܡܥܒܕ ܠܗ ܠܢܫܒܬܐ ܕܦܘܚ̈ܐ ܕܘܟܬܢܝ̈ܐ ܐܝܟ ܢܫܡܐ ܕܝܡܐ ܘܢܫܡܐ ܕܝܒܫܐ ܩܐ ܛܘܦܣܐ. ܝܕܥܝܬܘܢ ܡܬܚܐ ܕܝܘܡܐ ܐܝܟ ܫܚܢ ܝܒܫܐ ܒܘܫ ܒܣܘܪܗܒܐ ܡܢ ܡܝ̈ܐ، ܒܘܬ ܐܗܐ ܦܐܫ ܗܘܐ ܥܠ ܝܒܫܐ ܒܘܫ ܫܚܝܢܐ ܡܢ ܗܘܐ ܥܠ ܐܘܩܝܢܘܣ̈ܐ. ܪܝܡ ܗܘܐ ܫܚܝܢܐ ܡܘܓܝܫܐ ܠܐܪܥܐ ܕܐܝܟ ܕܐܡܝܪܢ، ܘܛܪܥ ܗܘܐ ܩܪܝܪܐ ܥܠ ܐܘܩܝܢܘܣ̈ܐ ܩܕ ܫܪܐ ܒܫܘܦܐ، ܘܒܠܠܝܐ ܩܐܪ ܝܒܫܐ ܒܘܫ ܒܣܘܪܗܒܐ ܡܢ ܡܝ̈ܐ ܓܘ ܠܠܝܐ، ܓܘ ܠܠܝܐ ܒܠܠܝܐ ܗܘܝ، ܝܥܢܝ، ܗܘܐ ܐܝܡܢ ܕܗܘܝ ܩܘܪܒܐ ܕܡܝ̈ܐ ܒܘܫ ܡܝ̈ܐ ܗܘܝ ܒܘܫ ܩܪܝܪܐ، ܦܘܚܝ ܨܘܒܐ ܕܐܘܩܝܢܘܣ̈ܐ. ܠܐܟܐ ܐܝܬܠܢ ܫܘܐܠܐ ܕܐܡܪܢܘܟܘܢ، ܕܐܟܝ ܫܚܠܦܐ ܕܪܓܐ ܕܚܡܝܡܘܬܐ ܕܗܘܐ ܥܠ ܝܒܫܐ ܘܡܫܛܚܐ ܡܝܝܐ ܩܘܪܒܐ ܕܝܒܫܐ ܒܝܢ ܠܠܝܐ ܘܝܘܡܐ. ܝܕܥܝܬܘܢ، ܐܡܪܝܬܘܢ ܓܘ ܝܘܡܐ ܒܬ ܗܘܐ ܗܘܐ ܒܘܫ ܩܪܝܪܐ ܥܠ ܡܫܛܚܐ ܡܝܝܐ، ܘܓܘ ܠܠܝܐ ܗܘܐ ܗܘܐ ܒܘܫ ܩܪܝܪܐ ܥܠ ܝܒܫܐ. ܝܕܥܝܬܘܢ ܥܠ ܝܒܫܐ. ܠܐܟܐ ܠܐ ܡܒܝܘܢ ܠܢ ܐܗܐ ܨܘܬܐ ܕܐܡܝܪܢ، ܕܐܝ ܐܬܚ ܐܝܬܠܢ ܦܬܐ ܐܚܪܝܬܐ، ܝܠܗ ܒܐܡܪܐ، ܐܝܬܠܢ ܡܘܕܝ. ܢܫܡܐ ܕܛܘܪ̈ܢܐ ܘܢܫܡܐ ܕܬܪܓܘܠܐ. ܬܪܓܘܠܐ ܝܥܢܝ نسيم الجبل ونسيم الوادي. ܐܝܬܠܢ ܢܫܡܐ ܕܛܘܪ̈ܢܐ، ܛܘܦܣܐ ܐܚܪܢܐ ܥܠ ܦܘܚܐ ܕܘܟܬܢܝܐ، ܐܢܐ ܛܘܦܣܐ ܝܠܗ ܥܠ ܕܘܟܬܢܝܐ، ܡܥܒܕܐ ܠܗ جغرافيا، ܐܝܬܠܢ ܡܘܥܕܐ، جغرافيا ܘܕܦܢܝܬܐ ܟܕ ܐܝܬܠܢ ܫܟܢܢ̈ܐ ܓܘ ܦܢܝܬܐ ܕܛܘܪ̈ܢܐ ܡܨܝ ܕܪܚܫܝ ܒܫܚܝܢܘܬܐ ܒܥܕܢܐ ܕܪܡܫܐ. ܒܣܘܪܗܒܐ ܕܡܐ ܒܫܚܠܦ ܠܠܝܐ ܩܪܝܪܐ ܒܬܪ ܓܢܝܬܐ ܕܫܡܫܐ ܒܡܬܚܐ ܕܝܘܡܐ، ܘܡܫܚܢܐ ܫܡܫܐ ܠܗܘܐ ܥܠ ܡܬܚܐ ܕܠܦܐ ܕܛܘܪ̈ܢܐ، ܒܘܬ ܐܗܐ ܪܝܡ ܥܠ ܡܢܗ ܡܛܪܣܝ، ܐܝܬܠܗ ܡܛܘܪܣܐ ܢܫܡܐ ܕܬܪܓܘܠܐ ܥܡ ܫܪܝܬܐ ܕܠܠܝܐ ܩܐܪ ܗܘ ܥܠ ܐܝܬܠܗ ܡܬܚܬܐ ܕܠܦܐ ܕܛܘܪ̈ܢܐ ܒܙܝܥ ܐܝܬܠܢ ܐܗܐ ܗܘܐ ܢܚܬܢܐܝܬ ܥܠ ܠܦܐ ܕܬܪܓܘܠܐ ܡܛܘܪܣܐ ܢܫܡܐ ܕܛܘܪ̈ܢܐ. ܐܝܬܠܢ ܫܘܐܠܐ ܕܫܪ ܡܘܠܐ ܡܪܐ ܠܡܐ ܓܢܗ ܦܘܚܐ ܢܫܒܬܐ ܢܚܬܢܐܝܬ ܡܢ ܛܘܪ̈ܢܐ ܒܠܠܝܐ. ܠܐܟܐ ܐܡܪܚ ܓܘ ܠܠܝܐ ܩܐܪ ܗܘܐ ܥܠ ܡܬܚܐ ܕܢܚܬܐ، ܝܥܢܝ ܢܚܬܐ ܡܢ ܛܘܪ̈ܢܐ، ܡܢ ܢܚܬܐ ܡܢ ܛܘܪ̈ܢܐ ܘܙܝܥ ܗܘܐ، ܗܕܐ ܗܘܐ ܩܪܝܪܐ ܢܚܬܐ ܡܢ ܡܚܬܝܬܐ ܠܡܘܕܝ، ܠܬܪܓܘܠܐ، ܘܒܬܪ ܗܕܟ ܦܠܛ، ܐܝܬܠܢ ܢܫܡܐ ܕܛܘܪܐ، ܢܫܡܐ ܕܛܘܪܐ، ܝܥܢܝ ܐܝܟ ܕܐܡܪܚ نسيم الجبال، ܝܥܢܝ ܦܘܚܐ ܕܐܬܐ ܡܢ ܐܡܪܚ ܦܘܚܐ ܕܛܘܪ̈ܢܐ، ܝܕܥܝܬܘܢ. ܠܐܟܐ ܓܕܝܡܐ مهم ܝܠܗ ܘܐܟܐ ܩܪܝܬܘܢ ܠܝ ܡܢ ܡܣܬܟܠܢܘܬܐ ܕܐܬܝ، ܠܐܟܐ ܝܠܗ ܡܘܢܗܪܐ ܘܫܘܐܠܐ ܕܓܘܒܝܐ ܠܡܐ ܪܝܡ ܗܘܐ ܫܚܝܢܐ ܘܢܚܬ ܗܘܐ ܩܪܝܪܐ. ܣܒܒ ܐܝܟ ܕܐܡܝܪ ܗܘܐ ܠܗ، ܣܒܒ ܗܘܐ ܫܚܝܢܐ ܒܘܫ ܒܨܘܪܐ ܒܚܝܨܘܬܐ ܡܢ ܗܘܐ ܩܪܝܪܐ. ܫܘܐܠܐ ܕܬܠܬܐ ܐܝܬܠܢ، ܠܐ ܡܚܠܚ ܠܗ، ܐܦ ܬܪܝ ܡܐ ܡܥܒܕ ܠܦܘܚܐ، ܫܘܐܠܐ ܕܐܪܒܥܐ، ܡܐ ܡܥܒܕ ܦܘܚܐ، ܣܒܒ ܦܘܚܐ ܡܫܚܢܬܐ ܕܠܐ ܫܘܝܘܬܐ ܠܫܛܚܐ ܕܐܪܥܐ، ܗܘ ܕܣܒܒ ܝܢ ܡܒܪܐ ܦܘܪܫܢܐ ܓܘ ܚܠܘܨܝܐ. ܫܘܐܠܐ ܕܚܡܫܐ، ܕܐܟܝ ܬܥܒܕ، ܐܦ ܐܝ ܐܝܬܢ، ܕܐܟܝ ܬܥܒܕ ܡܥܒܕܢܘܬܐ ܕCoriolis ܓܘ ܙܘܥܐ ܕܦܘܚܐ، ܗܘܠܗ واضح ܬܡܗܐ. ܫܘܐܠܐ ܕܐܫܬܐ ܠܐ ܡܚܠܚ ܠܗ، ܘܐܦ ܫܘܐܠܐ ܕܫܒܥܐ. ܕܐܗܐ ܐܬܝܢ ܚܘܬܡܐ ܕܐܗܐ ܣܗܡܐ. ܕܐܝܐ ܝܠܘܦ̈ܐ ܐܬܚ ܣܗܡܐ ܪܒܝܥܝܐ ܡܢ ܦܣܘܩܐ ܕܬܡܢܝܐ، ܘܗܘ ܝܠܗ ܐܚܪܝܐ، ܐܝܬܠܢ ܛܢܘܦܘܬܐ ܕܗܘܐ. ܛܢܘܦܘܬܐ ܕܗܘܐ ܝܥܢܝ تلوث. ܦܚܡ ܕܝ ܕܐܬܚ ܠܐܟܐ ܐܝܬܠܢ ܐܢܐ ܡܣܬܟܠܢܘܬܐ ܫܩܠܚ، ܐܝܬܠܢ ܛܢܘܦܘܬܐ ܕܗܘܐ، ܛܢܘܦܘܬܐ ܚܡܘܨܝܐ، ܫܩܠܚ ܓܘ ܕܐܗܐ ܣܗܡܐ. ܛܢܘܦܘܬܐ ܡܘܕܝ ܝܠܗ؟ ܛܢܘܦܘܬܐ ܐܝܬܠܢ ܪܒܐ ܛܢܘܦܘܬܐ ܩܝܡܝ ܒܝܗ ܚܘܦܛ̈ܐ ܒܪܢܫܝ̈ܐ، ܒܪܢܫ̈ܐ، مثلا ܡܩܕܝ ܙܪܘܥܬܐ ܕܝܗ، ܐܘ ܝܠܗ ܚܕ ܐܕܫܐ ܡܢ ܚܘܦܛܐ، ܩܕ ܚܘܦܛܐ ܝܢ ܫܟܪܐ ܝܩܝܕܐ ܗܘܐ ܦܐܫ ܛܢܦܢܐ، ܝܢ ܥܪܦܠܐ ܬܢܝܐ ܡܙܕܥܢܐ، ܐܝܬܠܢ ܥܪܦܠܐ ضباب ܐܝܡܢ ܕܒܪܐ، ܐܢܐ ܟܠܗ ܝܠܗ ܓܘ ܟܝܢܐ ܐܝܡܢ ܕܒܪܐ، ܦܐ ܐܗܐ ܝܠܗ ܣܒܒܝ ܓܘ ܛܢܘܦܘܬܐ ܕܗܘܐ. ܛܢܘܦܘܬܐ ܕܗܘܐ ܝܠܗ ܠܐܟܐ ܝܠܗ ܟܣܝܐ ܐܪܥܝܐ، ܥܒܪ ܡܥܒܪܬܐ ܛܢܘܦܘܬܐ ܡܢ ܡܒܘܥ̈ܐ ܦܠܝܛܐ ܡܢ ܚܘܦܛܐ ܕܒܪܢܫܐ ܘܟܝܢܝܐ. ܝܕܥܝܬܘܢ، ܘܐܕܫܢ̈ܐ ܛܢܘܦܘܬܐ ܕܗܘܐ ܐܝܬܠܢ ܬܪܝܢ ܐܕܫ̈ܐ ܕܝ ܐܬܚ ܛܢܘܦܘܬܐ ܕܗܘܐ ܠܦܘܬ ܡܒܘܥ̈ܐ، ܐܝܬܠܢ ܛܢܘܦܘܬܐ ܪܫܝܐ ܘܛܢܘܦܘܬܐ ܬܪܝܢܐ. ܛܢܘܦܘܬܐ ܪܫܝܬܐ ܡܘܕܝ ܝܠܗ؟ ܛܢܘܦܘܬܐ ܪܫܝܬܐ ܥܒܪܐ ܓܘ ܗܘܐ ܬܪܝܨܐܝܬ ܦܠܛ ܚܘܦܛܐ ܕܒܪܢܫܐ ܐܘ ܟܝܢܐ ܝܠܗ ܛܢܘܦܘܬܐ ܪܫܝܬܐ. ܝܕܥܝܬܘܢ، ܚܒܫܐ ܛܢܘܦܘܬܐ ܪܫܝܬܐ ܐܝܬܠܢ ܡܘܕܝ؟ ܡܢ ܡܒܘܥ̈ܐ ܟܝܢܝ̈ܐ ܐܘܩܐ، ܐܟܐ ܒܫܪܝܬܘܢ. ܚܒܫܐ ܛܢܘܦܘܬܐ ܪܫܝܬܐ ܡܢ ܡܒܘܥ̈ܐ ܟܝܢܝ̈ܐ ܐܝܬܠܢ ܐܘܩܐ، ܠܐ، ܘܡܠܚܐ ܕܝܡܐ، ܡܠܚܐ ܕܝܡܐ ܐܝܬܠܢ، ܘܗܘܦܐ ܩܛܡܝܐ ܦܘܠܟܢܝܐ، ܘܐܝܬܠܢ ܬܢܐ ܦܠܝܛܐ ܡܢ ܝܘܩܕܢܐ ܕܥܘܐ، ܘܚܒܫܝ ܛܢܘܦܘܬܐ ܪܫܝܐ ܡܢ ܡܒܘܥ̈ܐ ܦܠܝܛܐ ܡܢ ܚܘܦܛܐ ܕܒܪܢܫܐ ܩܕܡܝܐ، ܩܕܡܝܐ ܕܐܘܟܣܝܕ ܕܟܪܒܘܢ، ܩܕܡܝܐ ܕܐܘܟܣܝܕ ܕܟܪܒܘܢ ܐܦ ܗܘ ܦܠܛ ܡܢ مصنع، ܡܢ، ܝܕܥܝܬܘܢ، ܘܐܝܬܠܢ ܐܘܩܐ، ܘܐܝܬܠܢ ܬܢܐ، ܘܗܘܠܐ ܟܝܡܝܐ ܡܢ ܨܘܥ̈ܐ، ܗܘܠܐ ܐܚܪܢܐ، ܐܝܬܠܢ ܗܘܠܐ ܟܝܡܝܐ ܡܢ ܨܘܥ̈ܐ ܐܚܪܢܐ ܓܘ ܡܕܝܢܬܐ ܡܛܪܣܝ ܙܝܘܕܐ ܕܪܕܝܬܐ ܡܒܘܥ̈ܐ ܦܪܝܣܐ ܠܛܢܘܦܘܬܐ، ܐܝܬܠܢ ܘܓܘ ܡܕܝܢܬܐ ܡܛܪܣܝ ܙܝܘܕܐ ܕܪܕܝܬܐ ܡܒܘܥ̈ܐ ܦܪܝܣܐ ܠܛܢܘܦܘܬܐ ܪܫܝܐ. ܝܕܥܝܬܘܢ ܐܢܐ مهم ܝܠܗ. ܐܝܬܠܢ ܠܐܟܐ ܡܢܝ ܬܠܬܐ ܛܢܘܦܘܬܐ ܪܫܝܐ ܡܢ ܡܒܘܥ̈ܐ ܟܝܢܝ̈ܐ، ܩܡ ܐܡܪܚ ܠܗ ܠܐܟܐ، ܐܡܪܝܬܘܢ ܠܝ ܬܠܬܐ. ܐܝܬܠܢ ܛܘܦܣܐ ܥܠ ܛܢܘܦܘܬܐ ܪܫܝܐ، ܐܟܐ ܐܝܬܠܢ ܢܦܩܝܬܐ ܨܢܘܥܬܢܝܐ، ܐܟܐ ܐܝܬܠܢ ܙܝܘܕܐ ܕܪܕܝܬܐ، ܐܟܐ ܦܠܛ ܩܕܡܝܐ ܕܐܘܟܣܝܕ ܕܟܪܒܘܢ ܐܝܬܠܢ، ܐܝܬܠܢ ܩܛܡܐ ܦܘܠܟܢܝܐ، ܝܕܥܝܬܘܢ، رماد ܕܦܠܛ ܡܢ بركان، ܦܠܐܟܐ ܐܝܬܠܢ، ܐܗܐ ܝܗܘܐ ܛܢܘܦܘܬܐ ܪܫܝܐ. ܐܝܬܠܢ ܠܐܟܐ ܛܢܘܦܘܬܐ ܬܪܝܢܐ، ܛܢܘܦܘܬܐ ܬܪܝܢܐ ܝܠܗ ܛܢܘܦܘܬܐ ܛܪܣܝ ܒܥܕܢܐ ܕܦܥܠܢܝ، ܕܝ ܐܬܚ ܩܡ ܐܫܪܚ ܛܢܘܦܘܬܐ ܬܪܝܢܐ، ܪܫܝܐ ܥܡ ܛܢܘܦܘܬܐ ܪܫܝܐ ܐܚܪܢܐ، ܕܝ ܐܬܚ ܐܘ ܗܘܠܐ ܟܝܢܝܐ ܐܝܟ ܗܘܓܐ ܕܡܝܐ، ܐܝܬܠܢ ܬܪܝܢܐ ܐܝܬܠܢ ܐܝܟ ܗܘܓܐ ܕܡܝܐ، ܘܐܘܙܘܢ، ܘܥܪܦܠܐ ܬܢܝܐ. ܡܢ ܛܘܦܣܐ ܥܠ ܛܢܘܦܘܬܐ ܬܪܝܢܐ ܟܕ ܐܘܙܘܢ ܦܠܛ ܡܢ ܦܘܥܠܐ ܐܝܬܠܢ ܙܗܪܝܪܐ، ܙܗܪܝܪܐ ܕܫܡܫܐ ܥܡ ܙܝܘܕܐ ܕܪܕܝܬܐ ܘܗܘܐ. ܒܠܟܐ ܫܡܥ ܠܘܟ ܒܙܘܗܪܐ، ܝܥܢܝ ܐܡܪܚ تحذيرات، ܝܘܡܐ ܕܥܝܪܘܬܐ ܥܠ ܩܢܛܐ ܕܐܘܙܘܢ. ܒܥܕܢܐ ܕܡܪܦܝܬܐ ܐܝܟ ܗܕܐ ܙܘܗܪܐ ܟܠܐ ܚܕܟܡܐ ܐܢܫ̈ܐ ܡܢ ܕܪܫܘܬܐ ܓܘ ܗܘܐ. ܕܠܐ ܡܘ ܣܒܒ؟ ܣܒܒ ܐܘܙܘܢ ܒܠܟܐ ܕܥܒܕ ܡܢܚܝܢ̈ܐ ܒܪ̈ܐܝܬܝܗܝ. ܟܕ ܓܘ stratosphere، ܐܝܟ ܕܝܘܚ ܐܡܝܪܐ طبقة ܕأوزون ܓܘ stratosphere، طبقة ܕܐܪܥܐ، ܡܘܕܝ ܝܘܚ ܐܡܝܪܐ؟ Stratosphere ܗܘ ܡܘܕܝ؟ ܢܛܪܢ ܗܘ، ܗܘܝ أوزون طبقة ܢܛܪܢܬܐ، ܡܝܨܝ ܙܠܓܐ ܥܠ ܠܒܢܘܫܝܐ، ܐܝܟ ܕܐܡܝܪܢ ܡܢܚܝܢܐ ܡܢ ܫܡܫܐ، ܝܥܢܝ ܗܘܝ ܢܛܪܢܐ. ܐܠܐ أوزون ܐܟܐ ܩܪܝܒܐ ܡܢ ܫܛܚܐ ܕܐܪܥܐ ܝܠܗ ܛܢܦܢܐ ܩܢܛܝܐ ܡܥܒܕ ܡܪܝܡܢܐܝܬ ܐܝܬܠܢ ܥܠ ܚܘܠܡܢܐ ܕܒܪ̈ܝܐ ܚܝ̈ܐ. ܒܝܕܥܝܐ ܝܬܘܢ، ܐܚܢܝ ܐܡܝܪܢ طبقة ܕأوزون ܕܝܗܘܐ ܓܘ stratosphere، ܝܗܘܐ ܡܘܕܝ؟ ܢܛܪܐ ܗܘܐ ܠܢ ܡܢ ܙܠܓܐ ܕܥܠ ܠܒܢܘܫܝܐ، ܙܠܓܐ ܕܥܠ ܠܒܢܘܫܝܐ ܕܫܡܫܐ. ܐܠܐ أوزون ܕܗܘܝ ܩܪܝܒܐ ܡܢ ܫܛܚܐ ܕܐܪܥܐ، ܙܐ ܡܘܕܝ ܒܪܐ؟ ܠܐܟܐ ܥܒܕ ܦܘܥܠܐ ܕܙܝܘܕܐ ܐܝܬܠܢ ܕܪܕܝܬܐ ܥܡ ܗܘܐ ܙܗܪܝܪܐ ܕܫܡܫܐ ܩܕ ܡܛܪܣ أوزون. ܐܝܬܠܢ ܙܝܘܕܐ ܕܪܕܝܬܐ، ܐܢܐ ܬܢܬܐ ܕܦܠܛܝ ܡܢܗ، ܒܝܕܥܝܐ ܝܬܘܢ، ܦܠܐܟܐ ܐܝܬܠܢ أوزون ܡܚܒܛܢܝ ܥܡܗ، ܥܡ ܥܪܦܠܐ، ܝܗܒܠܢ ܥܪܦܠܐ ܬܢܝܐ. ܥܒܪ ܦܘܥܠܐ ܕأوزون ܥܡ ܙܝܘܕܐ ܕܪܕܝܬܐ ܡܛܪܣ ܠܢ ܥܪܦܠܐ ܬܢܝܐ. ܦܐ ܐܘܐ ܥܪܦܠܐ ܬܢܝܐ ܗܘܐ ܡܘܕܝ؟ ܐܘܐ أوزون ܕܝܠܗ ܩܪܝܒܐ ܡܢ ܫܛܚܐ ܕܐܪܥܐ. ܦܐ ܐܘܐ ܡܒܪܐ ܡܘܕܝ؟ ܩܢܛܐ ܕܠܒܪܢܫܐ، ܐܝܬܠܢ ܦܘܬܐ ܩܐ ܒܪܢܫܐ. ܒܝܕܥܝܐ ܝܬܘܢ، ܠܐܟܐ مهم ܝܠܗ، ܚܘܪܘܢ ܠܐܟܐ ܕܐܬܚ، ܛܪܣ ܥܪܦܠܐ ܬܢܝܐ ܒܥܕܢܐ ܕܦܥܠܐ ܐܝܬܠܢ ܙܗܪܝܪܐ ܕܫܡܫܐ، ܙܗܪܝܪܐ ܕܫܡܫܐ ܚܙܝܐ ܝܬܘܢ ܥܡ أوزون، ܥܡ أوزون ܘܙܝܘܕܐ ܕܪܕܝܬܐ. ܚܙܘܡܘܢ، ܐܝܬܠܢ ܫܡܫܐ ܥܡ أوزون ܘܙܝܘܕܐ ܕܪܕܝܬܐ ܥܡ أوزون ܡܘܕܝ ܝܗܒܠܢ؟ ܝܗܒܠܢ ܠܐܟܐ ܥܪܦܠܐ ܬܢܝܐ. ܦܠܐܟܐ ܐܝܬܠܢ ܕܐܬܚ، ܛܪܣܬܐ ܕܥܪܦܠܐ ܬܢܝܐ، ܛܪܣ ܥܪܦܠܐ ܬܢܝܐ ܒܥܕܢܐ ܕܦܥܠܢ أوزون ܘܙܝܘܕܐ ܕܡܪܟܒܬܐ، ܐܟܐ ܐܡܝܪܢ ܡܪܟܒܝܬܐ ܥܡ ܙܗܪܝܪܐ ܕܫܡܫܐ ܐܝܟ ܕܝܠܗ ܒܓܠܝܐ ܘܡܨܝܢܬܐ ܝܠܗ ܓܘ، ܐܝܬܠܢ ܠܐܟܐ ܓܐܘܓܪܦܝܐ ܕܘܟܬܢܝܐ ܘܐܣܟܝܡܐ ܡܙܘܓܢܐ ܕܐܗܐ ܐܪܫܘܬܦܝ ܓܘ ܡܛܪܣܬܐ ܕܥܪܦܠܐ ܬܢܝܐ. ܡܐܟ ܕܐܡܝܪܢ، ܐܝ عملية ܡܨܝܬܘܢ ܐܡܪܝܬܘܢ ܠܐܟܐ. ܕܐܟܝ ܛܪܣ ܥܪܦܠܐ ܬܢܝܐ ܕܐܡܪܝܬܘܢ ܡܢ ܙܝܘܕܐ ܕܪܕܝܬܐ ܘܥܡ ܗܘܓܐ ܕܫܡܫܐ، ܫܡܫܐ، ܗܘ ܩܡ ܛܪܣ أوزون، ܒܬܪ ܗܕܟ ܝܗܒܝ ܠܢ ܥܪܦܠܐ ܬܢܝܐ. ܕܐܬܚ ܦܬܐ ܐܚܪܝܬܐ ܐܝܬܠܢ ܛܢܦܘܬܐ ܐܘ ܦܠܛܐ ܡܢ ܒܪܢܫܐ. ܐܚܢܝ ܐܡܝܪܢ ܠܐܟܐ ܐܝܬܠܢ ܛܢܦܘܬܐ ܕܗܘܐ ܦܠܝܛܐ ܡܢ ܒܪܢܫܐ. ܕܐܝܬܠܢ ܐܟܐ ܬܪܝܢ، ܒܣ ܩܕܡ ܕܐܬܚ ܐܝܬܠܢ ܛܢܦܘܬܐ ܕܗܘܐ ܦܠܝܛܐ ܡܢ ܡܨܢܥ̈ܐ، ܛܢܦܘܬܐ ܕܗܘܐ ܓܘܝܐ، ܓܘܝܐ ܕܒܝܬܘܬܢ. ܒܝܕܥܝܐ ܝܬܘܢ ܐܝܬܠܢ ܛܢܦܘܬܐ ܕܗܘܐ ܦܠܝܛܐ ܡܢ ܒܪܢܫܐ ܐܕܫܢܝ ܡܒܘܥܐ ܒܘܫ ܝܨܝܦܐ ܒܩܐܡ ܡܨܥܬ ܫܢܝܬܐ. ܐܝܬܠܢ ܫܘܬܦܝ ܪܕܝܬܐ ܗܘܠܐ ܐܟܐ ܡܐܫܪܝܬܘܢ، ܪܕܝܬܐ ܐܝܟ 10% ܠ20% ܡܢ ܛܢܦܘܬܐ ܕܗܘܐ ܦܠܝܛܐ ܡܢ ܒܪܢܫܐ. ܚܘܫ ܙܝܘܕܐ ܕܪܕܝܬܐ ܐܝܟ ܕܐܡܝܪܢ ܦܥܠܢܝ، ܐܝܡܢ ܦܥܠܢܝ ܥܡ ܫܡܫܐ ܘطبقة ܕأوزون ܝܗܒܝ ܠܢ ܥܪܦܠܐ ܬܢܝܐ. ܡܢ ܡܘܕܝ ܚܘܫܝ ܙܝܘܕܐ ܕܪܕܝܬܐ؟ ܥܠ أكسيد ܕنيتروجين. ܡܛܪܣ ܥܪܦܠܐ ܬܢܝܐ ܬܢܝܐ ܡܢ ܦܚܠܬܐ ܘܡܛܪܐ ܚܡܘܨܐ. ܐܠܐ ܐܚܝܕܘܝܬܐ ܐܝܬܠܢ ܛܢܦܘܬܐ ܡܦܠܚܬܐ ܕܓܙܘܠܝܢ ܝܬܝܪ ܨܦܝܐ ܐܝܬܠܢ ܡܘܢܚܬ ܠܗ ܛܢܦܘܬܐ ܕܗܘܐ ܡܢ ܪܕܝܬܐ ܠܣܓܐ ܪܚܩܐ. ܐܝܬܠܢ ܛܢܦܘܬܐ ܕܝܐ، ܡܢ ܛܢܦܘܬܐ ܕܗܘܐ ܦܠܝܛܐ ܡܢ ܒܪܢܫܐ، ܐܝܬܠܢ ܛܢܦܘܬܐ ܕܗܘܐ ܦܠܝܛܐ ܡܢ ܡܨܢܥ̈ܐ. ܐܝ ܚܕ مهم ܝܠܗ ܐܢܐ ܡܢ ܛܢܦܘܬܐ ܕܗܘܐ ܦܠܝܛܐ ܡܢ ܒܪܢܫܐ، ܐܡܪܝܬܘܢ ܦܠܝܛܐ ܡܢ ܡܨܢܥ̈ܐ، ܦܠܝܛܐ ܡܢ ܗܘܝ ܓܘܝܐ. ܪܒܐ ܡܢ، ܠܐܟܐ ܡܐܫܪܝܬܘܢ، ܪܒܐ ܡܢ ܡܥܡܠܐ ܨܢܘܥܬܢܝܐ ܘܡܥܡܠܐ ܕܡܘܠܕܬܐ ܕܬܘܩܦܐ ܟܗܪܒܝܬܐ، ܡܩܝܬܐ ܕܝܘܩܕܢܐ، ܐܚܪ̈ܢܐ ܐܝܬܠܢ ܐܝܟ ܫܚܪܐ ܟܐܦܐ، ܡܦܪܝܬܐ ܕܬܘܩܦܐ، ܘܡܩܝܬܐ ܕܚܕܟܡܐ ܐܕܫ̈ܐ ܕܫܚܪܐ ܟܐܦܝܐ ܘܠܐ ܡܦܠܚܝ ܠܗ ܠܚܝܘܕܘܝܬܐ، ܛܢܦܘܬܐ، ܡܪܦܝ ܟܡܝܘܬܐ ܓܘܪܬܐ ܡܢ ܛܢܦܘܬܐ ܓܘ ܗܘܐ. ܐܝܬܠܢ ܐܘܦ ܚܕܟܡܐ ܨܢܘܥܝܬ̈ܐ ܡܦܪܝ ܗܘܠܐ ܟܝܡܝܐ ܛܢܦܝ ܠܗܘܐ ܟܕ ܐܝܬܠܢ ܡܨܦܝܢ̈ܐ ܕܢܦܛܐ، ܐܝܬܠܢ مصنع ܟܝܡܝܐ، ܫܘܬܐܣܝ ܒܕܟܝܬܐ ܕܟܠ ܥܠ ܒܪܝܙܐ. ܒܬܪ ܗܕܟ ܐܝܬܠܢ ܒܬ ܡܦܠܚܝ ܣܩܠܬܐ ܘܐܝܬܠܢ ܟܪܦܬܐ ܘܡܛܪܣܬܐ ܕܗܝܟܠܐ ܕܪܕܝܬܐ، ܟܠܗ ܝܠܗ ܡܢܒܘܥܐ ܡܣܬܒܪܢܐ ܛܢܦܘܬܐ ܕܗܘܐ. ܕܗܝ ܐܬܚ ܓܘܝܐ. ܚܘܪܢ ܠܐܟܐ ܝܠܘܦ̈ܐ ܛܢܦܘܬܐ ܕܗܘܐ ܓܘܝܐ. ܚܙܘܡܘܢ ܐܟܐ ܓܘܝܐ ܐܝܟ ܐܝܬܠܢ ܓܘ ܪܕܝܬܐ ܪܒܐ ܡܢܕܝܢ̈ܐ ܝܠܗ. ܝܕܥܝܐ ܝܬܘܢ، ܐܝܬܠܢ gasoline، ܐܝܬܠܢ ܗܘܠܐ ܟܝܡܝܐ ܡܢ ܕܟܝܬܐ ܥܠ ܒܪܝ، ܐܝܬܠܢ ܒܪܙܐ، مواد تنظيف ܡܐܟ ܕܐܡܪܚ، ܐܝܬܠܢ كلور، ܐܟܐ ܕܓܘ ܗܡܡܐ ܐܝܬܠܢ كلور، أمونيا، ܡܢ ܕܟܝܬܐ ܕܒܝܬܝܐ. ܐܢܐ ܟܠܗ ܩܪܘܒܐ ܝܠܗ، ܩܪܝܬܘܢ ܠܗ، ܐܢܐ ܟܠܗ ܝܠܗ ܡܢ ܛܢܦܘܬܐ ܕܗܘܐ ܓܘܝܐ. ܚܕܟܡܐ ܥܕܢܐ ܗܘܐ ܓܘܝܐ ܕܒܢܝܢܐ، ܗܘܐ ܒܘܫ ܛܢܦܘܬܐ، ܒܘܫ ܛܢܦܢܐ ܡܢ ܗܘܐ ܓܘ ܒܪܝܐ. ܒܓܠܝܐ ܝܠܗ ܐܣܟܝܡܐ ܕܐܪܒܥܐ ܚܕܟܡܐ ܡܒܘܥܐ ܛܢܦܘܬܐ. ܝܕܥܝܐ ܝܬܘܢ ܕܗܘܐ ܓܘܝܐ ܝܠܗ ܡܩܠܡܬܐ، ܝܠܗ ܡܩܠܡܬܐ ܐܘ ܡܙܓܬܐ ܕܗܘܐ، ܡܙܓܬܐ ܗܘܐ ܓܘܝܐ ܒܗܘܐ ܒܪܝܐ. ܡܒܨܪ ܛܢܦܘܬܐ ܕܗܘܐ ܓܘܝܐ ܒܒܢܝܢܐ، ܐܝܬܠܢ ܐܝܬ ܐܘܪ̈ܚܬܐ ܐܚܪ̈ܢܐ ܠܡܒܨܪܬܐ ܕܛܢܦܘܬܐ ܚܕ ܡܫܪܝܬܘܢ ܠܗ. ܗܘܐ ܓܘܝܐ ܝܠܗ ܬܚܦܬܐ ܡܢ ܡܦܠܚܬܐ ܕܡܘܒܕܢܝܬܐ، ܐܝܬܠܢ ܡܪܩܢܝܬܐ ܟܝܡܝܝܐ. ܡܪܩܢܝܬܐ، ܐܟܐ ܡܕܟܝܬܐ ܐܡܪܚ ܠܗ، ܝܥܢܝ ܐܟܐ ܓܠܛܐ ܝܠܗ ܟܬܝܒܐ ܠܗ، ܝܥܢܝ ܡܕܟܝܬܐ ܟܝܡܝܝܐ. ܝܕܥܝܐ ܝܬܘܢ، ܐܝܬ ܡܒܘܥܐ ܪܒܐ ܠܛܢܦܘܬܐ ܕܗܘܐ ܓܘܝܐ، ܐܠܐ ܥܣܩܐ ܝܠܗ ܝܠܗ ܓܠܝܬܐ ܕܛܢܦܘܬܐ ܕܗܘܐ ܓܘܝܐ، ܣܒܒ ܠܐ ܝܠܗ ܚܙܝܐ ܒܣܘܓܐ ܓܗܐ. ܝܕܥܝܐ ܝܬܘܢ ܐܢܐ ܛܢܦܘܬܐ ܓܘܝܐ. ܐܝܬܠܢ ܡܛܪܐ ܚܡܘܨܐ ܕܐܟܝ ܐܬܝ، ܡܢ ܡܘ ܐܬܝ؟ ܐܢ ܚܒܝܫ ܠܗ ܡܛܪܐ ܐܘ ܬܠܓܐ ܐܘ ܒܪܕܐ ܥܠ ܚܡܘܨܐ ܡܢ ܛܢܦܘܬܐ ܕܗܘܐ، ܦܐܫ ܡܫܘܡܗܐ ܒܡܛܪܐ ܚܡܘܨܐ. ܒܥܕܢܐ ܕܡܩܝܕܬܐ ܕܝܘܩܕܢܐ ܚܦܪܝܐ، ܡܪܦܐ ܓܘ ܟܣܝܐ ܕܐܪ ܬܪܝܢ ܕܐܘܟܣܝܕ ܕܟܒܪܝܬ، ܝܕܥܝܐ ܝܬܘܢ، ܐܘܟܣܝܕ ܕܢܝܬܪܘܓܢ. ܒܥܕܢܐ ܕܡܚܝܕܝ ܐܗܐ، ܗܕܝ ܛܢܦܘܬܐ ܥܡ ܡܝܐ ܓܘ ܟܣܝܐ ܕܐܪ ܡܬܪܨ ܚܡܘܨܐ. ܝܕܥܝܐ ܝܬܘܢ ܕܐܟܝ ܬܪܨܝ ܚܡܘܨܐ؟ ܣܒܒ ܢܦܠܬܐ ܝܠܗ ܚܡܘܨܐ ܒܟܝܢܘܬܗ، ܟܕ ܗܕܝ ܚܡܘܨܐ ܫܒܩ ܠܗ ܚܡܘܨܐ ܠܕܪܓܐ ܕܥܒܕܝ ܒܐܣܟܝܡܐ، ܡܪܝܡܢܬܐ ܥܠ ܡܚܕܘܪܐ ܒܣܘܓܐ ܐܝܬܠܗ ܬܡܢܝܬܐ ܕܬܒܝܠ، ܡܗܝܪܝ ܠܗ ܐܝܟ ܚܝܕܘܝܬܐ، ܛܢܦܘܬܐ ܥܠ ܡܒܨܪܬܐ ܡܢ ܡܛܪܐ ܚܡܘܨܐ. ܡܛܪܐ ܚܡܘܨܐ ܗܘܠܗ ܐܟܐ ܝܠܗ. ܕܐܟܝ ܕܥܒܕܝ ܡܛܪܐ ܚܡܘܨܐ ܓܘ ܝܥܝܬܐ ܕܝ ܐܬܚ ܫܩܠܚ ܠܐܟܐ. ܥܠ ܡܬܚܐ ܝܪܝܟܐ ܙܒܢܐ ܟܘܝܢ ܠܗ ܟܢܘܫܝܬܐ ܡܢ ܝܥܝܬܐ ܚܡܘܨܐ. ܐܟܐ ܡܨܢܬܐ ܝܠܗ ܠܡܛܪܐ ܚܡܘܨܐ ܐܟܐ ܡܫܪܝܬܘܢ ܡܙܝܕܬܐ ܡܢ ܚܡܘܨܘܬܐ ܕܥܦܪܐ. ܒܘܬ ܐܗܐ ܫܚܠܦܐ ܬܩܘܠܘܬܐ ܓܘ ܟܝܡܝܐ ܘܥܦܪܐ ܒܐܘܪܚܐ ܡܫܚܠܦܐ. ܘܒܥܕܢܐ ܙܝܕܬܐ ܕܚܡܘܨܘܬܐ ܕܥܦܪܐ ܕܝܗܒܐ ܚܕܟܡܐ ܐܣܛܘܟܣ̈ܐ ܬܘܪܣܝܐ ܘܣܢܩܝ ܥܠܗ ܝܥܝܬܐ ܪܘܝܬܐ. ܝܕܥܝܐ ܝܬܘܢ ܦܝܫܝ ܡܕܘܒܐ ܘܓܪܦܠܝ ܠܗ ܡܝܐ ܕܡܛܪܐ. ܡܨܝܢܬܐ ܝܠܗ ܠܚܡܘܨܐ ܙܘܕܢܐ ܡܥܒܘܕܐ ܠܚܪܪܬܐ ܕܐܝܘܢ̈ܐ ܕܐܠܘܡܝܢܝܘܡ ܘܐܝܘܢ̈ܐ ܚܦܪܝܐ ܣܡܢ̈ܐ ܝܠܗ ܐܚܪ̈ܢܐ. ܘܚܕܟܡܐ ܐܝܘܢ̈ܐ ܕܗܕܝ ܚܦܪ̈ܐ ܣܡܢ̈ܐ ܐܝܬܠܗ ܡܝܨܝ ܠܗ ܥܩܪܐ ܕܝܥܝܬܐ ܘܡܚܪܒܝ ܠܗ ܡܛܪܐ ܚܡܘܨܐ ܦܢܝܬܐ ܪܘܝܚܐ ܡܢ ܥܘܐ ܓܘ ܚܕܟܡܐ ܦܢܝܬܐ ܕܬܒܝܠ. ܝܕܥܝܐ ܝܬܘܢ ܠܐܟܐ ܐܝܬܠܢ، ܐܝ ܡܫܪܝܬܘܢ ܠܗ، ܐܝܬܠܢ ܡܛܪܐ ܚܡܘܨܐ ܘܛܟܣܐ. ܐܝܬܠܢ ܡܢ ܡܛܪܐ ܚܡܘܨܐ ܐܚܪܢܐ ܘܛܟܣܐ ܡܚܕܘܪܝܐ ܡܝܝܐ، ܐܦܢ ܒܬ ܥܒܕܝ ܓܘ ܒܪܝܐ ܚܝ̈ܐ، ܕܗܘܝ ܚܝ̈ܐ ܓܘ ܡܝܐ. ܐܝܬܠܢ ܠܐܟܐ ܐܢ ܡܘܥܠܠ ܠܘܟ ܡܛܪܐ، ܡܛܪܐ ܚܡܘܨܐ، ܦܚܡܘܬܐ ܕܚܡܘܨܘܬܐ ܓܘ ܡܝܐ ܕܝܡܬܐ ܐܘ ܢܗܪܐ. ܚܕ ܡܥܫܪܝܬܘܢ ܒܠܟܐ ܡܝܬܝ ܝܥܝܬ̈ܐ ܡܝܝ̈ܐ ܘܢܘܢ̈ܐ ܒܪܝܐ ܚܝ̈ܐ ܡܝܝ̈ܐ ܐܚܪ̈ܢܐ. ܩܪܐ ܫܘܚܠܦܐ ܡܣܘܪܗܒܐ ܚܕ ܡܥܫܪܝܬܘܢ، ܐܦ ܚܕ ܡܥܫܪܝܬܘܢ ܐܢܐ ܣܪܛܐ ܬܠܬܐ، ܩܪܐ ܫܘܚܠܦܐ ܡܣܘܪܗܒܐ ܠܚܡܘܨܐ، ܐܝܬܠܢ ܡܫܛ ܚܕ ܡܝܝܐ ܒܟܫܦܬܐ ܚܡܘܨܝܬܐ، ܡܨܝܢܬܐ ܝܠܗ ܠܟܫܦܬܐ ܚܡܘܨܝܬܐ ܕܡܥܒܕܐ ܓܘ ܡܘܬܐ ܕܡܢܝܢܐ ܓܘܪܐ ܡܢ ܢܘܢ̈ܐ، ܘܬܥܒܕܝ ܓܘ ܒܥ̈ܐ ܪ̈ܘܝܚܐ ܕܢܘܢ̈ܐ ܘܒܪܡܝܬܐ. ܚܙܝܬܘܢ ܐܢܐ ܚܡܘܨܐ ܥܒܕܝ ܐܦ ܐܢܐ ܛܢܦܘܬܐ ܝܢ ܡܘܬܐ ܓܘ، ܘܩܕ ܡܒܨܪܝ ܡܥܒܕܢܘܬܐ ܕܡܛܪܐ ܚܡܘܨܐ ܥܠ ܛܟܣܐ ܡܚܕܪܝܐ ܚܝܐ ܪܚܫܐ ܚܕܟܡܐ ܟܢܘܫܝܬ̈ܐ ܠܡܪܝܙܬܐ، ܐܝܬܠܢ ܫܚܩܐ ܟܢܝܐ ܥܠ ܡܝܐ ܠܡܒܨܪܬܐ ܕܚܡܘܨܘܬܝܗܝ. ܚܙܝܬܘܢ، ܡܐܟ مثلا، ܡܪܝܣܐ ܝܠܗ ܕܝ ܚܕ ܫܚܝܩܐ، ܫܚܝܩܐ ܝܥܢܝ مسحوق. ܚܙܝܬܘܢ، ܫܚܝܩܐ ܟܢܝܐ. ܩܕ ܡܘܕܝ؟ ܡܒܨܪܝ ܠܗ ܚܡܘܨܐ ܕܝܗ، ܝܥܢܝ ܟܢܐ ܡܒܨܪ ܚܡܘܨܐ، ܟܡܝܘܬܐ ܕܚܡܘܨܐ. ܐܝܬܠܢ ܠܐܟܐ ܒܙܥܐ ܕܐܘܙܘܢ ܕܡܨܘܬ ܗܘܐ ܠܢ ܐܠܗ ܕܝܗ ܓܘ، ܝܗܘܐ ܓܘ طبقة ستراتوسفير، ܓܘ ܫܢܬܐ ܕ1985، ܡܘܝܕܥ ܠܗ ܝܕܘܥܐ ܒܘܬ ܓܘܠܝܐ ܕܐܝܬܠܢ ܩܢܛܝܐ ܠܦܘܬ طبقة ܕܐܘܙܘܢ، ܢܛܪܢܬܐ ܠܐܪܥܐ. ܟܐ طبقة ܕܐܘܙܘܢ ܝܗܘܐ ܒܐܟܠܬܐ ܥܠ ܦܢܝܬܐ ܕܚܘܕܪܐ ܩܘܛܒܝܐ ܬܝܡܢܝܐ، ܩܘܛܒܝܐ ܬܝܡܢܝܐ ܠܐܟܐ، ܕܝܠܢܐܝܬ ܓܘ ܪܒܝܥܐ. ܐܘܦ ܚܙܐ ܠܗ ܫܘܚܠܦܐ ܥܠ ܦܢܝܬܐ ܩܘܛܒܝܐ، ܐܦ ܠܐܟܐ ܐܝܬ ܗܘܐ ܫܘܚܠܦܐ ܓܪܒܝܝܐ، ܟܕ ܗܘܠܗ ܟܝܡܝܝܐ ܡܫܘܡܗ ܠܗ chlorofluorocarbons، ܡܪܟܒܐ chlorofluorocarbons، ܐܝܬܠܢ، ܡܥܒܕ ܠܗ ܠܫܪܝܬܐ ܕܐܘܙܘܢ ܠܐܘܟܣܝܓܢ. ܫܪܝܬܐ ܕܐܘܙܘܢ ܐܘܟܣܝܓܢ ܕܠܐ ܣܬܪ ܙܠܓܐ ܕܫܡܫܐ ܥܠ ܢܦܫܐ ܡܢܚܝܢܐ ultraviolet، ܝܥܢܝ ܥܠܠ ܒܢܦܫܝܐ، ܥܠܠ ܒܢܦܫܝܐ ܡܢܚܝܢܐ. ܐܟܠܬܐ ܕطبقة ܕܐܘܙܘܢ ܒܥܕܢܐ ܝܠܗ ܒܙܥܐ ܕܐܘܙܘܢ ܒܓܠܝܐ ܝܠܗ. ܚܙܝܬܘܢ ܐܗܐ ܒܙܥܐ ܓܘ طبقة ܕܐܘܙܘܢ ܫܒܩ ܡܡܛܝܬܐ ܪܒܐ، ܝܥܢܝ ܐܗܐ ܒܙܥܐ ܕܥܒܝܕ ܠܗ ܠܐܟܐ ܕܒܪܐ ܠܗ ܓܘ طبقة ܕܐܘܙܘܢ، ܐܝܡܢ ܕكلورو ܡܥܒܕ ܠܗ ܫܪܝܬܐ ܕܐܘܙܘܢ ܠܐܘܟܣܝܓܢ. ܚܙܝܬܘܢ، ܦܡܘ ܥܒܕ ܠܗ ܐܗܐ ܒܙܥܐ ܓܘ طبقة ܫܒܩ ܒܡܛܝܬܐ ܕܪܒܐ ܡܢ ܙܠܓܐ ܥܠܠ ܒܢܦܫܝܐ ܠܫܛܚܐ ܕܐܪܥܐ، ܥܠܠ ܒܢܦܫܝܐ ܠܫܛܚܐ ܕܐܪܥܐ ܠܐ ܝܠܗ ܨܦܝܝ. ܘܝܠܗ ܩܢܛܝܐ ܥܠ ܒܪܝܐ ܚܝܐ، ܦܐܝ ܡܚܪܘܒܐ ܠܓܝܢ̈ܐ ܘܒܠܟܐ ܕܡܥܒܕ ܝܢ ܡܒܪܐ ܓܘ ܣܪܛܢܐ ܕܓܠܕܐ. ܚܙܝܬܘܢ ܝܥܢܝ ܐܝܡܢ ܕܒܪܐ ܠܗ ܐܗܐ ܒܙܥܐ ܘܫܪܐ ܠܗ طبقة ܕܐܘܙܘܢ، ܝܥܢܝ ܙܠܓܐ ܒܬ ܡܛܐ، مثلا مباشرة ܡܐܟ ܕܐܡܪܚ ܕܝܠܢܐܝܬ ܡܛܐ ܠܒܪܢܫܐ، ܥܒܕ ܡܢܚܝܢܐ ܓܘ ܒܪܝܐ ܚܝܐ ܘܥܒܕ ܣܪܛܢܐ ܕܓܠܕܐ. ܐܝܬܠܢ ܠܐܟܐ ܡܥܒܪܬܐ، ܠܐܟܐ ܓܘ ܫܢܬܐ ܕ1987، ܐܝܬܠܢ ܩܛܪܝܐ ܟܢܘܫܝܝܐ ܡܢ ܐܘܚܕܢܘܝܬ̈ܐ، ܒܟܦܫܬܐ ܓܘ ܟܢܕܐ، ܥܒܝܕ ܠܗ ܐܘܝܘܬܐ ܥܠ ܫܩܠܬܐ ܕܦܣܘܥܝܬ̈ܐ ܠܡܟܠܝܬܐ ܕܐܟܠܬܐ ܕطبقة ܕܐܘܙܘܢ. ܡܘ ܥܒܝܕ ܠܗ؟ ܩܛܪܝܐ ܕܐܘܝܘܬܐ ܐܝܬܠܢ ܐܘܝܘܝܬ̈ܐ ܠܡܒܨܪܬܐ ܕܡܦܠܚܬܐ. ܚܙܝܬܘܢ ܓܘ ܕܐܗܐ ܫܢܬܐ ܡܘܕܝ ܡܘܦܠܚܝ ܐܢܐ ܝܕܘܥ̈ܐ؟ ܡܒܨܪܬܐ ܕܡܦܠܚܬܐ ܕܡܪܟܒܐ chlorofluorocarbon ܘܐܝܬܠܢ ܡܟܠܝܬܐ ܒܫܘܠܡܐ. ܚܙܝܬܘܢ ܟܕ ܕܩܬܬܐ ܕܡܪܟܒܐ ܐܟܐ ܡܫܪܝܬܘܢ chlorofluorocarbon ܒܡܨܝܬܐ ܕܦܝܫܝ ܚܦܝܛܐ ܓܘ stratosphere ܠܡܬܚܐ 60 ܠ120 ܫܢ̈ܐ. ܐܗܐ ܣܘܟܠܐ ܕܡܐ ܐܝܬܠܢ ܦܝܫܠܗ ܡܪܘܦܝܐ ܡܢ 30 ܫܢ̈ܐ ܐܡܝܢܐܝܬ ܝܠܗ ܡܚܪܘܒܐ ܠطبقة ܕܐܘܙܘܢ ܒܩܐܡ. ܒܘܬ ܐܗܐ ܐܡܝܢܐ ܝܠܗ ܡܕܥܪܬܐ ܕطبقة ܕܐܘܙܘܢ ܐܝ ܟܢܝܘܬܐ ܬܪܝܨܐ ܟܠܢܐܝܬ ܫܢ̈ܐ ܣܓܝܐ̈ܐ. ܐܝܬܢ ܛܢܦܘܬܐ ܕܗܘܐ ܘܚܘܠܡܢܐ ܕܒܪܢܫܐ. ܓܠܚܬܐ ܝܘܡܐܝܬ ܠܟܡܝܘܬܐ ܒܨܘܪܬܐ، ܝܥܢܝ ܒܨܘܪܐ ܡܢ ܗܘܐ ܛܢܦܐ ܒܠܟܐ ܕܡܥܒܕ ܐܝܬܠܢ ܩܛܪ̈ܐ ܚܘܠܡܢܝ̈ܐ ܩܢܛܝ̈ܐ ܟܕ ܫܒܪ̈ܐ ܘܣܒ̈ܐ ܘܡܪ̈ܥܐ ܐܝܬܠܢ ܬܢܚܐ ܘܢܗܘܬܐ ܐܝܬܠܢ ܘܒܩܛܪ̈ܐ ܓܘ ܪܐܬܐ ܘܓܘ ܠܒܐ ܓܠܝܚܐ ܝܠܗ ܒܐܣܟܡܐ ܕܝܠܢ ܡܥܒܕܬܐ ܕܗܘܐ ܛܢܦܘܬܐ ܓܠܝܐ. ܡܥܒܕܢܘܬܐ ܛܢܦܘܬܐ ܕܗܘܐ ܥܠ ܓܘܫܡܐ ܕܒܪܢܫܐ، ܘܐܝܬܠܗ ܡܥܒܕܢܘܬܐ ܟܪܝܐ ܕܡܬܚܐ ܠܛܢܦܘܬܐ ܕܗܘܐ ܦܝܫܝ ܚܙܝܐ ܬܪܝܨܐܝܬ، ܐܝܬܠܢ ܫܥܘܠܬܐ، ܘܐܝܬܠܢ ܫܥܘܠܬܐ ܘܐܝܬܠܢ ܣܘܕܪܐ ܘܐܝܬܠܢ ܘܙܝܕܬܐ ܕܩܛܪܐ ܕܐܣܝܪ̈ܐ ܒܠܗܬܐ، ܝܠܗ ܡܢ ܡܥܒܕܢܘܬܐ ܟܪܝܐ ܕܡܬܚܐ. ܝܥܢܝ ܐܢܐ ܛܢܦܘܬܐ ܐܝܬܠܢ ܐܢܐ ܕܗܘܐ ܠܗ ܪܒܐ، ܦܐܢܐ ܛܢܦܘܬܐ ܝܠܗ ܪܒܐ ܩܢܛܢܐ ܕܠܐܠܗܐ، ܗܠܒܬ ܠܕܐܢܐ ܣܒ̈ܐ ܘܐܢ ܕܝܠܗ ܡܪܝܐ ܐܝܬܠܢ ܒܬܢܚܐ، ܬܢܚܐ ܝܥܢܝ ܪܒܘ ܝܕܥܝܬܘܢ، ܘܐܝܬܠܢ ܢܗܘܘܬܐ ܝܢ حساسية ܕܐܝܬܠܗ. ܦܐܢܐ ܡܢܕܝܢ̈ܐ ܕܐܝܬܠܗ ܐܘܣܩܢܘܬܐ ܓܘ ܪܝܬܐ ܘܓܘ ܠܒܐ، ܐܢܐ ܠܐ ܝܠܗ ܨܦܝܝ ܛܢܦܘܬܐ ܥܠܝܗܝ. ܡܥܒܕܢܘܬܐ ܪܚܩܐ ܡܬܚܐ ܐܝܟ ܣܪܛܢܐ ܕܪܝܬܐ ܝܠܗ ܒܘܫ ܩܢܛܝܐ، ܣܒܒ ܠܐ ܦܐܫ ܚܙܝܐ ܐܠܐ ܒܬܪ ܓܠܚܬܐ ܕܦܪܨܘܦܐ ܠܛܢܦܘܬܐ. ܝܕܥܝܬܘܢ، ܠܐܟܐ ܐܝܬܠܢ، ܐܬܝܢ ܠܚܘܬܡܐ ܕܐܗܐ ܣܗܡܐ ܘܦܣܘܩܐ ܩܕܝܡܐ مهم ܝܠܗ. ܐܝܬܠܢ ܫܘܐܠܐ ܕܝܢ ܩܕܡܝܐ. ܗܠܒܬ ܐܘ ܚܛܐ ܕܝܠܗ ܚܘܬܐ ܕܝܗ ܝܠܗ ܓܠܛܐ. ܝܠܗ ܡܘܕܝ ܝܠܗ ܡܥܢܐ ܛܢܦܘܬܐ ܗܘܝܐ ܫܘܚܠܦܐ ܐܝܬܠܢ ܓܓܠܢܝܐ ܓܘ ܚܡܘܨܐ ܕܢܗܪܐ ܐܘ ܝܡܬܐ ܝܠܗ ܓܠܛܐ، ܐܟܐ ܝܠܗ ܟܫܦܬܐ ܚܡܘܨܝܬܐ. ܠܐܟܐ ܡܪܐ ܥܪܦܠܐ ܬܢܝܐ ܡܛܪܐ ܐܘ ܒܪܕܐ، ܝܠܗ ܡܛܪܐ ܐܘ ܒܪܕܐ ܐܘ ܬܠܓܐ ܓܠܛܐ ܝܠܗ. ܐܚܢܝ ܐܡܝܪܢ ܡܛܪܐ ܚܡܘܨܐ، ܐܟܐ ܡܛܪܐ ܚܡܘܨܐ ܝܠܗ. ܐܝܬܠܢ ܫܘܐܠܐ ܕܓܘܒܝܐ. ܐܝܡܢ ܡܢ ܥܡܠܝܬܐ ܕܒܐܬܝܐ ܡܥܒܘܕܐ ܠܬܪܨܬܐ ܕܥܪܦܠܐ ܬܢܐ، ܩܪܘܠܐ ܝܠܘܦܐ، ܐܢܐ ܐܪܒܥܐ. ܐܢܝ ܡܢܗ ܝܠܗ، ܝܠܗ ܓܡܠ. ܦܘܥܠܐ ܕܙܝܘܕܐ ܕܪ̈ܕܝܬܐ ܥܡ ܒܗܪܐ ܕܫܡܫܐ ܘܐܘܙܘܢ. ܐܝܟ ܕܐܡܝܪ ܗܘܐ ܠܢ. ܡܐ ܝܠܗ ܦܘܪܫܢܐ ܒܝܢ ܛܢܦܘܬܐ ܪܫܝܐ ܐܝܐ، ܗܠܒܬ ܐܡܝܪܚ، ܩܡ ܐܡܪܚ ܠܗ. ܬܘܪ ܚܡܫܐ ܘܪܒܘܥܐ ܛܢܦܘܬܐ ܕܗܘܐ ܒܢܝܢܐ ܝܠܗ ܡܐܫܪ، ܠܐ ܡܚܠܚ ܠܗ. ܡܐ ܝܠܗ ܒܙܥܐ ܕܐܘܙܘܢ ܘܡܐ ܝܠܗ ܥܠܬܐ ܕܓܕܫܝܠܗ، ܒܙܥܐ ܕܐܘܙܘܢ ܡܘܕܝ ܝܠܗ. ܬܚܘܪ ܚܡܫܐ ܡܥܒܕܢܘܬܐ ܛܢܦܘܬܐ ܕܗܘܐ ܓܘ ܚܘܠܡܢܐ ܕܒܪܢܫܐ. ܝܕܥܝܬܘܢ ܐܝܟ ܡܕܟܝܬܐ ܕܒܝܬܘܬܐ ܘܐܝܬܠܢ ܦܠܛܐ ܕܐܢܐ ܕܐܨܒܓ ܕܐܡܪܚ ܠܗ، ܘܐܝܬܠܢ ܡܫܚܢܝܬܐ ܐܝܬܠܢ ܪܒܐ ܓܘ ܠܐܗܐ ܕܐܡܪܢ ܓܘܝܐ، ܐܢܐ ܕܝܠܗ ܥܠ ܐܣܟܝܡܐ، ܥܠ ܐܣܟܝܡܐ ܓܘ ܒܝܬܐ. ܝܕܥܝܬܘܢ ܫܘܐܠܐ، ܐܗܐ ܫܘܐܠܐ ܬܚܘܪ ܚܡܫܐ. ܐܝܬܠܢ ܫܘܐܠܐ ܕܦܣܘܩܐ، ܫܘܐܠܐ ܕܦܣܘܩܐ ܡܚܠܝܬܘܢ ܠܗ ܐܠܝ. ܫܘܐܠܐ ܕܫܒܥܐ، ܓܘܒܝܐ، ܒܣ ܓܘܒܝܐ ܒܥܝܢ ܡܢܘܟܘܢ، ܝܕܥܝܬܘܢ ܗܠ 15. ܡܚܠܝܬܘܢ ܠܗ ܐܠܝ، ܠܐܟܐ ܐܬܝܢ ܚܘܬܡܐ ܕܐܗܐ ܦܣܘܩܐ.